မင်္ဂလာပါရှင်။ RVA Tedim Chin Service 2018 December 24 ရက်နေ့ မိုင်နွိုင် ငြိမ်းချမ်းခြင်းမယ်တော်သခင်မ ပွဲတော်သို့ သွားရောက်ရန် ဖြတ်သွားရမည့် တံတားသုံးစင်းအား ပြန်လည်ပြုပြင်တည်ဆောက်နိုင်ဖို့ ဒီဇင်ဘာ 17 ရက်နေ့ 2018 တွင် ဘာသာသူများထံသို့ အကူအညီတောင်းခံခဲ့ရာ ယခုတွင်မူ တံတားသုံးစင်းအနက် သစ္စာတံတားအတွက် အလှူရှင်ပေါ်လာပြီဖြစ်ပါသည်။ လှူဒါန်းပြီးပါသော Saint Mary Cathedral စည်ပင်စု MRC အောင်သစ္စာမှ ဒေါ်ကြည်ကြည်ထီးမိသားစုကို အထူးကျေးဇူးတင်ရှိပါသည်။ လိုအပ်နေသေးသော ကရုဏာတံတားနှင့် မေတ္တာတံတားတို့အတွက် မယ်တော်သားသမီးများအနေဖြင့် ဆက်လက်ပြီး အလှူဒါန စွန့်ကြဲပေးကြပါလို့ ထပ်မံတိုက်တွန်းနှိုးဆော်အပ်ပါသည်။ ဤကရုဏာတံတား၊ မေတ္တာတံတား၊ သစ္စာတံတား အလှူရှင်များအားလုံးအတွက် ဘုရားရှင်ကောင်းချီးပေးပါစေ။ မယ်တော်သခင်မ ကာကွယ်စောင့်ရှောက်တော်မူပါစေ။ စီးပွားရေးအောင်မြင်ပါစေ။ ကျန်းမာချမ်းသာကြွယ်ဝကြပါစေ။ လောဘမီး၊ ဒေါသမီး၊ ဇာတိမီး၊ သောကမီး၊ ဒုက္ခမီးမှ ငြိမ်းချမ်းကြပါစေကြောင်း 2019 ခုနှစ် ဇန်နဝါရီလ 5 ရက်နေ့မှ 13 ရက်နေ့ထိ မိုင်နွိုင် ငြိမ်းချမ်းခြင်းမြေမှ နိုဝင်ဘာ 9 ရက်တိတိ ဘုန်းတော်ကြီးများဦးဆောင်ပြီး မီးစားပူဇော်ခြင်း၊ ဆိတ်ပတီးဆိတ်ခြင်းအားဖြင့် ဆုတောင်းပေးမှာဖြစ်သလို မိုင်နွိုင် ငြိမ်းချမ်းခြင်းသခင်မ ပွဲတော်တွင်လည်း ဆရာတော်ကြီး Felix၊ Monsignor Martin မုန်နှင့် ရဟန်းတော်အပါး 50 ကနေပြီးတော့ ဆုတောင်းမေတ္တာပို့သမှာဖြစ်ကြောင်း သတင်းကောင်းပါးလိုက်ပါသည်။ အလှူတော်ငွေများအား မိမိ၏ကျောင်းထိုင်ဘုန်းတော်ကြီးများမှတဆင့် လှူဒါန်းကြပါရန် လှိုက်လှဲစွာဖိတ်ခေါ်အပ်ပါသည်။ မိုင်နွိုင် ငြိမ်းချမ်းခြင်းသခင်မပွဲ ဖြစ်မြောက်ရေးကော်မတီဥက္ကဋ္ဌ ကလေးစုံနယ်တာဝန်ခံဘုန်းတော်ကြီး Father Stephen တွင်ပီ စိန့်ပီတာနှင့် စိန့်ပေါဘုရားကျောင်း ကလေးမြို့ တံတားဆောက်လုပ်ရေးတာဝန်ခံများ မိုင်နွိုင်ဘုန်းတော်ကြီး Father Paul Kim Tuang နှင့် ပြည်တော်သာဘုန်းတော်ကြီး Father John Zong တို့ဖြစ်ပါတယ်ရှင်။